শিবায় কুণ্ডে নরকে সে ভবন্তি পতন শ্রীমুনি ভুক্ষর পরিজন সৃজন আহে ঋষিমানি মতে পচাই রয়া হে শিব পুরাণে মহি কহিল তাহা নারী পাপ পুণ্য কথা কহু শিশুন এক চিত্ত হইয়া সকল অনিগণ ଯେଉଁ କଥା ଅଧିକ ବର କଥାଏ ବହି ଅନ୍ୟ ବିବାହ ହୋଇ ତାହାକୁ ବହି ହୋଇ ସେହି କନ୍ୟା ଅଣ୍ଟି ପାଂଶୁ କୁଣ୍ଡରେ ପଡ଼ଇ ସେ ନର କୁଣ୍ଡେ ବହୁ ଯାତନା ଭୋଗଇ ଗର୍ବ ଭରେ ଶିବଲିଙ୍ଗ ଯେ ନାରୀ ନିନ୍ଦଇ ଅନ୍ତେ ଭୀଷ୍ମ କୁଣ୍ଡେ ନର କରେ ପରେ ସେହି ପିଚାସି ହୋଇ ପୁଣି ଶିବଙ୍କ ଆଜ୍ଞାରେ ଦିନ କାଟୁଥାଏ ରକ୍ତ ମାଉସ ପିସାଚି ହୋଇ ପୁଣି ଶିବଙ୍କ ଆଜ୍ଞାରେ ଦିନ କାଟୁଥାଏ ରକ୍ତ ମାଉସ ଆହାରେ ଯେଉଁ ନାରୀ କଲହରେ ପତିକି ନିନ୍ଦଇ ତାହାର ପାତକ କେହି ଗଣି ନ ପାରଇ ମଣିଜମାନେ ତାକୁ ବାନ୍ଧି ନେଇ ଉଲ୍କା ମୁଖ ନରକରେ ଦିଅନ୍ତି ପକାଇ ଯେଉଁ ପରିମାଣେ ରୋଗ ଥାଏ ତା ଦେହରେ ଭୋଗ କରି ନରକ କେତେ କାଳ ପର୍ଯ୍ୟନ୍ତଇ ପୁଣି 7 ଜନ୍ମ ଯାଏ ବିଧବା ହୋଇ ସେ ଅମଣି ଦାରୁଣ ଦୁଃଖକୁ ଭୋଗଇ ସେ ବିପରମଣି ଶୁଦ୍ଧି ଦେଖିନ ସୁନ୍ଦର କାମେ ଉତ୍ତ ହୋଇ ମାତେ ତାହା ସଙ୍ଗତର ସେ ନାରୀ ପଳଇ ଉଦ୍ଭବ ମୁଖ ନର କରି ତହିଁ ରହି ଚତୁର୍ଦଶ ମନ ଦୁଃଖ କରି ପୁଣି ମତେ ବେଶ୍ୟା କରି ଜନମର ହୋଇ ବେଶ୍ୟାଚରଣ କରି ଜୀବନ କାଟଇ ଜୀବନର ମଣି ଶାଶୁ କଥା ନ ମାନଇ ଗୋରଙ୍କ ନିନ୍ଦଇ ଯୌବନେ ଗର୍ବ ବହି ଆୟନ କରିନ ଶ୍ୱଶୁରକୁ ଗାଲି ଦିଏ ତପ୍ତ ପାଇଁ ନରକେ ସେ ଚିରକାଳ ଥାଏ ପର ସଙ୍ଗେ ଯେଉଁ ନାଇଁ ପିରତି କରଇ ରକ୍ତ କୁଣ୍ଡେ ପରି ସରାର କତ ପିରଇ ନାଇଁ ଜନ୍ମର 7 ବର୍ଷ ଅନ୍ତରେ 7 ବର୍ଷର ହୋଇ ସେ ଦୋଚାରୀ ରୂପରେ ପାପ ପାଇ ଯେତେ ଦଣ୍ଡ ସେ ସମୟରେ ମନୁଷ୍ୟ ହୋଇନ ତାହା କହୁ କେହୁ କହିପାରେ ଏହା ଶୁଣି ଋଷିମାନେ ପୁଣି ପଚାରିଲେ ଗୁରୁ କଥାଏ ସନ୍ଦେହ ମନରେ ହୋଇଲେ କହ ତପନିଧି ଗୁରୁ କହିଲେ କାହାକୁ କିଛି ଦୂର କର ଆମ ମନ ସନ୍ଦେହକୁ ଶୁଣି ସନତ କୁମାର କହିଲେ ମନ୍ତ କହୁଛି ମୁଁ ତାହା ଶୁଣ ହୋଇ ଏକଚିତ ଗୁରୁ ଅତି ଗତି ମୁକ୍ତି ଦାତା ଏ ପ୍ରାଣର ଜ୍ଞାନ ଦାତା ପ୍ରାଣ କର୍ତ୍ତା ଗୁରୁ ପାଣିଙ୍କର एकमात्र गुरु अति संसार सारो भव सिंधु तरिबाको गुरु कर्णधार गुरु पूजा न करिले करे आहार ता भय न अन्न विश्वास समान विचार गुरु हरि गुरु हर गुरु विद्यापति जनक जननी गुरु गुरु अतिपति गुरु सर्वे देव गुरु परते सारो जेवासे श्री गुरु को करो नमस्कार ज्ञानदाता गुरु अति पंडे पिंडर कारण से गुरु जमदंडर उद्धरती पूर्ण संसारे गुरु कहिओ जीवन जनक कहूसी मुहि एवे से कथा तुम्हंको जेहो सर्वशास्त्र जाने सदा कहे सत जितेन्द्रिय निरोध मरीश्वरारत शत्रु मित्र ये समान खई सब बेले विनय वचन कहूथाई अकर समर रसी धर्मे मतियारो सरल प्रकृति लवन थीव मनार विचार करिब गुरु ए मंत्र लोकंको
नहि ते देवा देवी कहि सन्तियाको গুরুঙ্ক সন্তান যেবে মূর্খ হইথিব তাহাঙ্ক তাই গুরু তুল্য সম্মান করিব জনমন্ত্রী গুরু পুত্র গুরু অংশধরি গুরু তুল্য ভক্তি তাকু করিব বিচারি গুরু নিন্দা করিলে পড়িব নরকরে ব্রহ্ম পর সমহিব গুরুঙ্ক সিয়ারি ওম নমঃ শিবায়।